ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዓድ አና፣ ከእዚ በዐበይ አርእሱ እግል አንብት። እት አቅሊም ግብለት በሐር ቀያሕ ካስ ህያብ ሕርየት ዝያረት ዳተ ተላልየ። እት አቅሊም ዐንሰባ ፊራሮ ዐቂብ ማይ ወትርበት ፋዬሕ እግል ሸቄ ዲባ ክም ወጅብ ሸርሐ። እት ምዴርየት ሰንዐፌ ግራህ ሸዐብ እብ ዐውል ራትዕ ሰላ። ቻይና እግላ እት መዲነት ሞስኮ ሩስያ ለጀረ ህጁም ክምሰል ተአመረ። እት ዲሞቅራጥየት ጀምሁርየት ኮንጎ ብቆት ዝላም እት አዳም ወሙምተለካት መደረት አጅሬት። እት ፓኪስታን እበ ገብአ ህጁም እርሃብ 14 ነፈር ክም ሞተው ትሸርሐ። ተፋሲል አክባር። ካስ ህያብ ሕርየት እት ምዴርያት ግብለት ወምግብ ደንካልያ ክምሰልሁመ አርዐታ ዝያረት ወዴት። ለእት ዮም 30 አብሪል እት ጢዖ ከብቴ ናይረት እንዴ ገብአት እላ፣ ምን አቅሊም ቅብለት በሐር ቀያሕ አስክ ግብለት በሐር ቀያሕ ለተዐዴት ካስ ህያብ ሕርየት፣ እት ምዴርያት ምግብ ወግብለት ደንካልያ ወአርዐታ ዝያረት ወዴ ህሌት። ለምን ዮም 3 ማዮ ጽብሕ ምድር ምን ዐሰብ ለአትበገሰት ካስ ህያብ ሕርየት፣ ምን ዐሰብ እንክር ቅብለት ሐድ 15 ኪሎ ሜትር ራይም ለሀላ መቃብር ሹሀዳ ሐቆላ አወለጠት ሄራራ አስክላ ዴሽ ሸዕቢ 1991 እግል ተሕሪር ዐሰብ ወአባይ ምን ዐሰብ እግል ልዳፌዕ እግል ዝያድ ወሬሕ ሐርብ ድቁብ ለገብአታ ጀብሀት በይሉል እታ በጽሐት እቱ ወክድ፣ እብ ዓደት ለአተሌት ከብቴ ናይረት ገብአት እላ። ምን በይሉል 70 ኪሎ ሜትር ሐቆላ ሄረረት እታ እግል ሰይሖት ሰውረት እብ የመን እንዴ ወዴት፣ እት ወሬሕ ሰቦዕ 1970 እንዴ አቴት፣ አወለይት ፈሲለት ቅዋት ሸዐብ ተሕሪር ኤሪትርያ ለአሰሰት ቅዋት ስዶሕ ዔላ እንዴ ወዴት፣ እት ሽብህ ጀዚረት ብራዕሶሌ ለበጽሐት ካስ ህያብ ሕርየት፣ ሸዐብ ወዴሽ እብ ነያረት ልትከቦታ እት ህለው፣ እብ ጅላብ ቅዋት በሐር ወመጀልበት ዓሳ እንዴ ትመርሐት፣ ሐድ 10 ኪሎ ሜትር ቀበት በሐር ዝያረት ወዴት። ሐቆ እሊ፣ 70 ኪሎ ሜትር ሄራራ፣ ምግብ ምዴርየት ደንካልያ ላታ ዕዲ ሐቆላ አቴት፣ ሸዐብ ደረሳ ወቅዋት ጄሽ እብ አሴራር ዐስከርየት ወትልህያ ትከበተዋ። ኩሩም ወስሮይታ እንዴ ኬደት፣ 120 ኪሎ ሜትር እንዴ ሄረረት፣ አርዐታ እታ በጽሐት እቱ ወክድ፣ እት ደዋይሕ ጤዖ ለሀለያ ጀዛይር ናይ 10 ኪሎ ሜትር ሄራር በሐር ወዴት። እት አቅሊም ግብለት በሐር ቀያሕ እት ርድ ናይ 860 ኪሎ ሜትር ወበሐር 16 ኪሎ ሜትር ዝያረት ትወዴ ለዐለት ካስ ህያብ ሕርየት፣ ምን ጢዖ 330 ኪሎ ሜትር እንዴ ሄረረት፣ እብ ከጥ እጌላ ደሚሕና ቋሐይቶ እንዴ አቴት፣ ዮም ሰቦዕ ማዮ አቅሊም ግብለት እግል ትትሰለም ቱ። እት ዐቂብ ማይ ወትርበት ለትገብእ ፊራሮ እብ ፋዬሕ እግል ልትሸቄ ዲባ ክም ወጅብ ወዚር ሐርስ አሰይድ አረፋይነ በርሄ፣ ዮም 4 ማዮ እት መዲነት ከረን እተ ገብአ ተቅይም አወላይ ርቡዕ ሰነት ፈሬዕ ሐርስ አቅሊም ዐንሰበ አትፋቀዳ። ማይ ወትርበት እንዴ ተሐፈዛ፣ እብ ፍሕስ በቃዐቶም ለተአከደት አዝረአት እንዴ ትዘረአው፣ እተይ ብዞሕ እግል ልትረከብ ጅህድ ትሩድ ክም ለአትሐዜ ለሸርሐ ወዚር አረፋይኔ፣ ወሳከት ቀበት ዐድ እንዴ ተአከበው፣ ክም ሽፍር ጠቢዐት እት ፍዕል ሐርስ እግል ልውዐሎ፣ እምበል ህኮት እግል ልትሸቄ ዲቦም፣ ክምሰልሁመ ፍገሪት ሐሊብ፣ መዓር ወቤጭ ዝያድ እህትማም እግል ልትሀየቦም ላካ። ወኪል ሐርስ እተ አቅሊም አሰይድ ገረመስቀል ተወልዴ እብ ጀህቱ፣ ለሐልፋ ተጃርብ ክም ዔማት እንዴ ትነስአ፣ ለሔሳ ተዕቢኣት እግል ልግባእ፣ ኩሎም ሰብ ሽርከት ወሸዐብ ዶሮም እግል ልቀድሞ ክም ወጅብ ሸርሐ። እታ ተቅይም እተ አወላይ ርቡዕ ሰነት፣ እስክ እላ 5451 ሄክታር አሽረዐት ክም ሰና ወትሸቃ፣ 180,860 ምትር መረባዕ አክረት ከም ትሸቃ፣ እት ዐማር ሐርስ ለከድማ እት ሀበሮ ጸሊም እሮታ፣ እንረኩበት ወመለብሶ ለአትበነያ ከዛናት ክም ሀለያ፣ እት ሰነት 2022 እት ሐረስቶት ለትወዘዐ 17 ኩንታል ዘሪእ ሕሩይ ዝያድ 103 ኩንታል ፍገሪት ክም ትረከበት ምኑ፣ 600 መጎጎ አድሐነት እግል ሽቅየት ለአፈግራ በርናምጅ 88 ምእተይት ክም ትሸቃ ተአምራ። ሓክም አቅሊም ዐንሰባ ሰፊር ዐብደለ ሙሳ እት አስመዐያ ከሊመት፣ አከዶት ደማነት ነብራ ዐቂብ ማይ ወትርበት ከምሰልቱ እንዴ አሸራ፣ ምስላ ልትርኤ ለሀላ ሕዴ ዝላም አራዲ አቅሊም ዐንሰባ ጅህድ ትሩድ ሰበት ጠልብ ፊራሮ ዐቂብ ማይ ወትርበት ዝያድ እግል ለአተላሌ አትፋቀዳ። ምሽተርከት እተ ሀበዉ ረአይ፣ ሙጅተማዕ ጥዑም ዘሪእ ድንሽ እግል ልልመድ አትፋዝዖት እግል ልግባእ፣ አከዶት ደማነት ነብራ ንዋይ እብ ፋይሕ እግል ልትከደም እቱ፣ ከምሰልሁመ እተ ብኑያት ለሀለያ ከዛናት እህትማም እግል ለህሌ ትላከው። ክም አተላላይ ናይላ እት ሒን ከረም ለገብእ ሐርስ እት ምዴርየት ሰንዓፌ መአሰሳት ንዋይ ወዘሪ እብ ዐውራተ እብ ትራክተራት ግራህ ሸዐብ ለሐርሶ ህለው። እግላ ሽቁል ታቤዕ ለሀላ አሰይድ ዜና ጸገዘአብ እተ ሀበየ ሐብሬ፣ እግል ወሬሕ ወአሰር ለገብእ ወራታት ሐርስ 15 ትራክተራት እግል ሳዐት 175 ናቅፋ ዲብ ለአዳፍዓ ክድመት ለሀይባ ክም ሀለያ ሸርሐ። ለእት እዳረት ደዋዬሕ ማይ ጎድፍ ምግብ መዲነት ሐኪር፣ ቢሓት፣ ዐዲ ባጌዕ፣ ክሳድ እምባ፣ ጨጎኖ፣ ዐዲ ሕሾ ወመጠራ ለገብአት ክድመት አስክ እላ 300 ሄክታር ከም ተሐረሳ ተአመራ። በዐል መቅደረት ዐማር ብቅል አሰይድ ዑቅባይ መብራህቶም እብ ጀህቱ፣ እብ መአሰሳት ዘሪ ወንዋይ ገብእ ለሀላ ራቴዕ ዐውል፣ ከምሰልሁመ ትራክተራት እት ወክደን ሰበት መጽአያ ለሔሳ ሽቁል ከም ትሸቃ ወዝያድ ጠለብ ከም ረክበያ አፍሀመ። ሜርሐት ለሽቁል ምስላ ገብእ ለሀላ ጠለባት ክቡድ ምንማቱ፣ እብ ዐውል ራቴዕ እግል ሸዐብ ክድመት ዝያድ ክም ለአትናይቶም ሸርሐው። ለገብአት እሎም ሰዳይት ለሐመደው ሐረስቶት እብ ጀህቶም፣ ሕኩመት ወድዩ ለህሌት ወራታት ሐርስ እት ዘመናይ አግቡይ እግል ልትቀየር ሰበት ቱ፣ አተላላይ እግል ለህሌ እሉ ትላከው። ማሌ 4 ማዮ እት ከጥ ሀይኮታ ተሰነይ ፍንጌ አተቡስ ሐራት ወአይሱዚ እበ ሳደፈት ብቆት እት ዐፍሽ ወንዋይ መደረት ጅሬት። ዲባ እት ሀይኮታ ለገብአት ብቆት ዐረብየት ለዐፍሽ ምን 28 ምትር ለሪሙ ቢንቶ እንዴ ወድቀት ከሳር ዐባይ ክም አጅሬት ወኪል ኤሬና ሐበራ። እባ ብቆት እት አዳም ለአጀሬት መደረት ላኪን ኢህሌት። ለአተቡስ 38 ነፈር እንዴ ጸዐነት ምን ባርንቱ አስክ ተሰነይ ወለ አይሱዚ ህዬ ምን ስነይ አስክ ባርንቱ እት ሳፍር ለብቆት ከም ጀሬት ለሐበራ መስኡል ብቆት ትራፊክ ሙዴርየት ሀይኮታ አሰይድ ቀላቲ ተስፋስላሴ ለብቆት ለሰበበት ሸፋገት አውለውያት ኢሂበት፣ ከምሰልሁመ ምን መቅድረትከ ወለዐል ሰወጎት ከምሰልቱ አፍሀመ። ህቱ እት ደንጎባ ብቆት እንዴ ትከረዐት መደረታ እግል ሀወኖት፣ ቀዋኒን ትራፊክ እብ ዋጅብ እግል ልትመም እንዴ አትፋቀዳ፣ ሰብ መካይን መስኡልየት እንዴ ረፍዐው፣ እት ዳፍዖት ብቆት ጾሮም እግል ለአግዱ ትላከ። እት ምዴርየት ማይ ዐይኒ ለወጅቦም አንፋር ርድ ሰከን እግል ልንስኦ ዋጅቦም እግለ አትመመው 24 አንሳት ለልትረከባቶም 63 መዋጥኒን ርድ ክም ነስአው መስኡል መክተብ ማይ ርድ ወድዋር ናይለ ምዴርየት አሰይድ ርእሶም ገብረሂወት ሐበራ። እተ ምዴርየት ተውዜዕ አራዲ ምነ ሐልፈ ወሬሕ ገብእ ክም ዐለ እንዴ አሸራ፣ እት ዐድ ጋህዲማ 14 መዋጥኒን ከም ነስአው ወላ ሽቁል እግል ለአተላሌ ከምሰልቱ ሸርሐ። ናይ ዶሉ ምዲር ምዴርየት ማይ ዓይኒ አሰይድ ክፍሌ መንግስ እብ ጀህቱ፣ ተውዜዕ እርድ እብ መዓወነት እዳረት ዐባይ ዐድ፣ ከምሰልሁመ መክተብ እርድ ማይ ወድዋር ከም ገብእ እንዴ አሸራ፣ ኩሉ ዋጅቡ ለአትመመ መዋጥን ለተትሐዜ ሽሩጣት ሐቆ ለአትመመ እት ዐዱ ከም ነስእ ልትሸቄ ክም ሀላ ወደሐ። ከበር እስትሽሃድ። እት ውዛረት ርዝቅ በሐር ምዲር ዓም ፈሬዕ ዐማር ለዐላ ገዲም ሙናድል ሀይሌ አውዓሎም ወልደ ሰማያት እብ በዐለ እቱ ሕማም ማሌ 4 ማዮ እት 73 ሰነት ምን ዕምሩ አስተሽሀዳ። እት ያናይር 1975 እት ቅዋት ተሕሪር ሸዐብ ኤሪትርያ ለተሓበረ ገዲም ሙናድል ሀይሌ፣ እት አፍርዓት ዴሽ ሐርብ ወእብ ለትፈናታ መስኡልያት አስክ መስኡል ፈሬዕ ሐርስ እንዴ ገብአ ለናደላቱ። ሐቆ ሕርየት ህዬ እት ውዛረት ሐርስ ወርዝቅ በሐር ክም መስኡል ፈሬዕ ወምዲር ዓም አፍርዓት እንዴ ሸቃ፣ እግል ሸዕቡ ወወጠኑ እብ መትሰባል ለከድማ ምሕርባይ ቱ። ምናድል ሀይሌ አውዓሎም በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 5 ማዮ ሰራ ምዕል እት መቅበረት ሹሀዳእ አስመራ ገብአት። ውዛረት ርዝቅ በሐር እብ እስትሽሃድ ምናድል ሀይሌ አውዓሎም ወልደ ሰማያት ለትሰመዐ ሐዘን ዲብ ትሸሬሕ፣ እግል ዓኢለቱ ናይ ንዳል መልህያሙ ወመትሻቂቱ ኤማን ወሰብር ለሀበኩም ትብል። ምተቅብለትና አዜ ሐቆለ ሐጫር መተዓደይት ሙሲቀት ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። ቻይና እግላ እት ዮም 3 ማዮ እት መዲነት ሞስኮ ሩስያ ለገብአ ህጁም ሰዋግ ለአለበን ጣኢራት አሰቀት። ለርኢስ ሩስያ ቪላድሚር ፑቲን እግል ቀቲል ከምሰልቱ ለልትሸረሕ ህጁም፣ ሐርብ ዩክሬን ብዕድ እትጃህ ለለአጸብጥ ከምሰልቱ ውዛረት ካርጅየት ቻይና ሐበረት። ሐርብ ዩክሬን እብ ህድግ ሌጣ እግል ለአክትም ለትሸሬሕ ቻይና፣ ቀደም እላ ሐል ሰላም ክም ቀደመት ልትፈቀድ። ምናታ ሩስያ ለእት ሞስኮ ገብአ ህጁም እዴ አሜሪካ ወዩክሬን ሰበት ብእቱ በሊስ ህጁም ክም ተሀይብ እቱ ትሸሬሕ ሰበት ህሌት፣ ለሐርብ እት እኩይ እትጃህ እግል ኢሊጊስ ፈርሀት ህሌት። እት ዲሞቅራጥየት ጀምሁርየት ኮንጎ እተ ሐልፈያ አምዔላት እብ ባዘልመት ዝላም እት አዳም ወመምተለካት ከሳር ከም ጀሬት ተአመራ። እባ እት አቅሊም ግብለት ኬቮ ለጀሬት ብቆት እብ ሑዱ 72 ነፈር ክም ሞተው ወብዝሓም ደሀይ ክም አለቦም ትሸርሐ። ሰብ መዝ መንገፎ መደንየት እታ ደዋዬሕ ክሮዕ ለዐላ ማይ ሰበት ትከዓ ከሳር ክም አጅራ ሐበረው። እታ ደውለት እብ ሰበብ ብቆት ዝላም እት ረአስ አዳም ወመምተለካት ጃርየት ለህሌት ብቆት ናይ ሰልፍ ክም ኢኮን ልትሐበር። ማሌ 4 ማዮ እት ፓኪስታን እት ክልኤ ደዋዬሕ እባ ገብአ ህጁም 14 ነፈር ክም ሞተው ትሸርሐ። እብ አሳስ ሐብሬ ወሳይል እዕላም እት ቅብለት ምውዳቅ ጸሓይ ፓኪስታን እት መድረሰት እባ ገብአ ህጁም ሰማን ሙደርሲን ለልትቀተሎ ዲብ ሀለው፣ እት አፍጋኒስታን እታ ልትሓደድ ዋዚሪስታን ለልትበህል ደዋይሕ ህዬ ስስ ነፈር ክም ዴሽ ቀተለው። እበ ህጁም ብዝሓም ጁርሓም ክም ሀለው ዔማታት ሕኩመት ፓኪስታን ሐበረው። ለህጁም ለአሰቀት ሕኩመት ፓኪስታን እግል አመሮቱ ፍሑሳት ወዴ ክም ህሌት ተአመራ። እግል 20 ሰነት እት አፍጋኒስታን ለገብአ ወራር አሜሪካ፣ እታ መንጠቀት በክት እርሃብ ካስት ክም ሀላ ምን ቅሩብ ለደሉ ጀሃት ለሐብሮ። ምተቅብለትና አርእስ አክባር እግል እድገም እግልኩም። እት አቅሊም ግብለት በሐር ቀያሕ ካስ ህያብ ሕርየት ዝያረታ ተአተላሌ ህሌት። እት አቅሊም ዐንሰባ ፊራሮ ዐቂብ ማይ ወትርበት እብ ፋዬሕ እግል ልትሸቄ ዲባ ክም ወጅብ ትሸርሐ። እት ምዴርየት ሰንዐፌ ግራህ ሸዐብ እብ ዐውራተ ልትሐረስ ሀላ። ቻይና እግላ እት መዲነት ሞስኮ ሩስያ ለጀረ ህጁም ከም ሰቀት ተአመረ። እት ዲሞቅራጥየት ጀምሁርየት ኮንጎ ብቆት ዝላም እት አዳም ወሙምተለካት መደረት አጅሬት። እት ፓኪስታን እበ ገብአ ህጁም 14 ነፈር ክም ሞተው ሸርሐ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪደት ዲብ ንተምኔ ንሰራሕ ምንኩም።